ສະບາຍດີພີ່ນ້ອງ ຢູ່ກັບຊ່ອງຂີ່ທ່ຽວໄປກັບສາວລາວ. ມາມື້ນີ້ຜັດກະເພົາເນື້ອງົວເນາະພີ່ນ້ອງ. ອັນນີ້ ສາວພຽວບໍ່ໄດ້ຊື້ເນື້ອແບບງາມໆມານະ ຊື້ແບບເນື້ອຕ້ອງການເນື້ອຕິດເອັນເນາະ. ສາວພຽວຊິມາເຮັດໝົກ ກໍເລີຍເລືອກໂຕນີ້ມາ ຊິເຮັດຜັດກະເພົາ ເລືອກໂຕທີ່ບໍ່ຕິດເອັນຫຼາຍປານໃດ. ຖ້າວ່າຊິໝົກນີ້ ສາວພຽວຕ້ອງມາໝັກກ່ອນພີ່ນ້ອງ ເຮັດເປັນເນື້ອໝົກທີ່ແບບວ່າເຮົາໝັກກ່ອນ ໝັກໃຫ້ມີຄວາມ ອັນຫຍັງກໍ ຜ່ອຍຂອງເນື້ອ ແລ້ວກໍມີກິ່ນນັ້ນ ຕຸ້ງໆແດ່ຈັກໜ້ອຍ ແລ້ວເອົາມາໝົກເນາະ. ແມ່ນໃຜເຄີຍກິນເນາະ ແບບນັ້ນ ແມ່ນໃຜເຄີຍກິນແດ່ ແລະ ສາວພຽວກໍເຄີຍເຮັດໄປດົນລະ. ເມນູນີ້ກໍແຊບເນາະ ເຮົາຕ້ອງເອົາໄປໝັກກ່ອນ ແລ້ວຄ່ອຍມາໝົກ. ອັນນີ້ຈະເປັນເມນູຕໍ່ໄປເນາະ ທີ່ໝົກນີ້. ມື້ນີ້ເຮົາກໍເຮັດເມນູໂຕນີ້ກ່ອນເນາະ. ລະຫວ່າງເຮົາຖ້າເນື້ອໂຕນີ້ໝັກນະ ເຮົາຈະເຮັດໂຕຜັດກະເພົາເນື້ອກ່ອນ. ສາວພຽວກໍເລືອກໂຕທີ່ບໍ່ຕິດເອັນປານໃດມາເຮັດຜັດກະເພົານະ. ມາ ເຮົາກໍຈະມາຫັ່ນເນື້ອເລີຍ. ເນື້ອກໍບໍ່ຫຍາບປານໃດດອກ ຜ່ອຍຢູ່. ທີ່ຈິງໃຜມັກແບບຕິດມັນແດ່ຈັກໜ້ອຍກໍໄດ້ເນາະພີ່ນ້ອງ ຜັດກະເພົາ ແລ້ວແຕ່ຄົນມັກຄືວ່າລະ. ອັນນີ້ລ້າງແລ້ວເດີ ເນື້ອນະ. ໃສ່ພິກຫຍວກນຳພີ່ນ້ອງ. ຜັດກະເພົານັ້ນກໍຄືວ່າລະ ແລ້ວແຕ່ຄົນມັກເນາະພີ່ນ້ອງ ສູດແຕ່ລະຄົນບໍ່ຄືກັນ ແລ້ວກໍມີຫຼາກຫຼາຍເນາະ. ໃສ່ອີ່ຫຍັງກໍໄດ້ ແລ້ວແຕ່ເຮົາມັກນະ. ບາງຄົນກໍໃສ່ຖົ່ວ ບາງຄົນກໍໃສ່ຫອມຫົວໃຫຍ່ ບາງຄົນກໍໃສ່ພິກຫຍວກ ບາງຄົນກໍໃສ່ຫຍັງກໍ ເຂົ້າໂພດອ່ອນນະ ກໍແລ້ວແຕ່. ສັ່ງກະເພົາ ແຕ່ໄມ່ໃສ່ກະເພົາ ມັນຊິເປັນກະເພົາໄດ້ຈັ່ງໃດພີ່ນ້ອງ? ອີ່ຫຍັງວະ ເຮົາເຮັດຄອນເທັນນັ້ນນະ ໜັງດອກ ໜັງລະຄອນສັ້ນເນາະ. ສັ່ງກະເພົາ ແຕ່ໄມ່ໃສ່ກະເພົາ ເອົ້າ ແລະເຮັດອອກມາບາດນີ້ ທຳໄມໄມ່ມີກິ່ນກະເພົາ ເພາະວ່າ ເອົ້າ ກໍບໍ່ໃຫ້ໃສ່ກະເພົາ ມັນກໍຊິມີກິ່ນ. ໂອ້ ແປກເນາະ ຄົນນີ້ກໍຍາກເນາະ. ມັນມີຄົນແບບນັ້ນອີ່ຫຼີຢູ່ບໍ່? ສັ່ງກະເພົາ ແຕ່ໄມ່ໃສ່ກະເພົາ ມັນຊິເປັນກະເພົາໄດ້ຈັ່ງໃດພີ່ນ້ອງ? ອີ່ຫຍັງວະ ເຮົາເຮັດຄອນເທັນນັ້ນນະ ໜັງດອກ ໜັງລະຄອນສັ້ນເນາະ. ສັ່ງກະເພົາ ແຕ່ໄມ່ໃສ່ກະເພົາ ເອົ້າ ແລະເຮັດອອກມາບາດນີ້ ທຳໄມໄມ່ມີກິ່ນກະເພົາ ເພາະວ່າ ເອົ້າ ກໍບໍ່ໃຫ້ໃສ່ກະເພົາ ມັນກໍຊິມີກິ່ນ. ໂອ້ ແປກເນາະ ຄົນນີ້ກໍຍາກເນາະ. ມັນມີຄົນແບບນັ້ນອີ່ຫຼີຢູ່ບໍ່? ກະເພົານີ້ຕ້ອງເຜັດໆເນາະພີ່ນ້ອງເນາະ. ໂອ້ຍ ຄົນກິນເຜັດໄດ້ກໍຈັ່ງວ່າເຜັດເນາະ ກິນເຜັດບໍ່ໄດ້ກໍບໍ່ເຜັດກໍບໍ່ເປັນຫຍັງ. ອັນສາວພຽວລະ ຖ້າກະເພົານີ້ ຖ້າບໍ່ເຜັດນີ້ບໍ່ແຊບ. ກັບສາວພຽວມັກອັນກະເພົາພິກແຫ້ງເດ້ ມັນຈະຫອມ ແຕ່ມື້ນີ້ໃສ່ເປັນພິກສົດ ພິກຈິນດາເນາະ ກະໄດ້ຄືກັນ. ຕຽມວັດຖຸດິບຮຽບຮ້ອຍແລ້ວເນາະ ໄປ ເປັນຄົນດັງ. ພີ່ນ້ອງ ຊິທອດໄຂ່ເດືອນໄຂ່ດາວກ່ອນ. ກະເພົານະ ຖ້າບໍ່ມີໄຂ່ດາວລະບໍ່ແລ້ວເດ້ນະ ມັນບໍ່ຄົບສູດ. ໄດ້ແລ້ວເນາະພີ່ນ້ອງ ສຸກຫຼາຍບໍ່ແຊບ. ມາຜັດບາດນີ້. ຕຽມຈາມ ຄັກບໍ່ ເນື້ອ. ໃສ່ພິກລວກ. ປຸງບາດນີ້ ນ້ຳປາ ຂີ້ມູກອອກແລ້ວບາດນີ້ ຊອດຝາຂຽວ ນ້ຳມັນຫອຍ. ນ້ຳຕານ ລົດດີ ເນື້ອມັນສຸກໄວຢູ່ເນາະ ກະໃສ່ໃບກະເພົາເລີຍບາດນີ້. ຮຽບຮ້ອຍ ຜັດກະເພົາເນື້ອ. ຈົບ ພີ່ນ້ອງເອີຍ ເດີ ຜັດກະເພົາເນື້ອງົວ. ມາ ພ້ອມເສີບ. ເສີບໂຕະແປດ. ອັນນີ້ພິກນ້ຳປາເດີພີ່ນ້ອງ ເອົາມີດຕັດ ຕັດເອົາ ພິກກະໄດ້. ຮຽບຮ້ອຍພີ່ນ້ອງ ຜັດກະເພົາໄຂ່ດາວ. ເພົາເນຍ ຫາກິນບໍ່ມີເດ້ນີ້ ຮ້ານອາຫານຕາມສັ່ງ ຖ້າບໍ່ເຮັດກິນເອງນະ ໄຂ່ດາວ. ກິນເຂົ້າເຈົ້າເດີມື້ນີ້. ແຊບ ເນື້ອພອຍດີມາກ. ດຽວຈະພຽວຊິເຮັດໝົກ ຊິໝັກໄວ້ບັດນີ້ ໝັກໄວ້ເຮັດໝົກ ໝົກເນື້ອ. ແຊບ. ມາເດີພີ່ນ້ອງ ຝັ່ງລາວ ຝັ່ງໄທ ຕ່າງປະເທດ. ສຳລັບມື້ນີ້ຂໍຕົວລາໄປກ່ອນ ພົບກັນໃໝ່ຄລິບໜ້າ. ສະບາຍດີ.